ཏེ་ནེ་དེ་རིང་པྲེས་ཀོན་ཕ་རེནས་པོ་ཏེ་ནེ་ང་ཏང་ངི་དེ་ཞག་སྔན་ལ་ང་ཏང་ཀ་ཟུག་གི་ང་ཏང་ནོན་ཀོ་པ་རེ་ཤན་ང་ཏང་ངི་པྲོ་པར་ཊིས་གུན་ནི་ཀ་བོ་ལཱསྚ་ང་ཏི་ཨིན་ན་པྲེས་ཀོན་ཕ་རེནས་པོ་ཏེ་ནེ་ང་ཏང་རི་ལི་ཇས་ཧེཌས་གུན་ན་ཡང་པོ་ཀ་ནང་ང་ཨེལ་བི་ཨེ། ཏེ་ནེ་ལ་དྭགས་དགོན་པ་ཚོགས་འདུས། ཨན་ཇུ་མན་ཨི་མ་མི་ཡ། ཨན་ཇུ་མན་མོ་ཨི་ལུས་ཨིས་ལམ། ཡང་ཏེ་ན་ཙོགས་ལ་ང་ཏང་ཀྲིས་ཅན་ཀོ་མུ་ནི་ཊི་ནང་ཚང་མ་ལོག་སྟེ་ཏེ་ནེ་ང་ཏང་ལ་དྭགས་སི་ནང་ཊུ་རི་ཛམ་མི་ང་ཏི་ཨི་ཚོང་པོ་ང་ཏང་ལས་པོ་ང་ཏང་རང་ལ་དྭགས་པ་གུན་ནི་ནང་ང་པྲོ་ཊེཀྚ་བོར་ཅེས་སི་ཕི་ཡ་ཁོང་གུན་ནི་དེ་ཞག་མ་ཤུགས་ནང་ཉམ་པོ་ཁོང་གུན་ནི་ཚང་མ་ཨ་པིལ་མཛད་ཀི་ཨིན་ན་ཟླ་གཉིས་སི་ནང་ཙམ་ཞིག་ང་ཏང་པྲོ་པར་ཊི་ཀ་གུན་ཅ་ཧེ་པཱར་ཊ་ནར་ཤིབ་ཨིན་ན་ཨིན་འགྲོ་ཡ་ཅ་ཧེ་ནང་ང་ལིས་སི་ཀ་ཡོད་འགྲོ། ཡ་ཨི་བེ་ནང་ང་ཏང་བྲེན་ཌིང་ང་ཏང་ཡང་ཀམ་པ་ནིས་གུན་ནང་པོ་འགྲོ་ཏེ་ཚང་མ་རང་རང་ངི་ཚིར་ནང་བཞིན་ཅིག་ཀ་ཟུག་ཤེས་ཉན་ན་ཟླ་གཉིས་སི་ནང་ཁུག་ག་ངེ་ཞེ་ཏེ་བོ་ཌིས་ཨེ་སོ་སི་ཨེཊ་མཛད་ཞུ་སྟེ་ཨ་པིལ་མཛད་དེན་པིན། ད་ཏེ་བོ་ང་ཏང་མགྱོགས་པ་རང་ཏེ་ཊའིམ་བོ་ལེབ་ཅེས་སོང་པ་སང་ན་ཀ་ཟུག་ང་ཏང་15ཇུ་ལའི་ཞིག་ཨིན་ན་ཏེ་ཟླ་གཉིས་པོ་ཚང་འདུག། ཏེ་ནེ་ཏེའི་སྟིང་བོ་ནེ་ཏེ་ནེ་ང་ཏང་ཊྲེཌ་ཨེ་ལ་ཡན་སི་ནང་ཉམ་པོ་ཏེ་ནེ་ང་ཏང་ཨེ་སོ་སི་ཨེ་ཤན་ཚང་མའི་དེ་རིང་མ་ཧྲན་ཏེ་གྲོས་བསྡུར་ཧྲན་ཏེ་སོང་སྟེ་ཏེ་ནེ་ཏེ་བེ་ནང་ང་ཏེ་ཐག་ཆད་པེ་ཀ་བབས་ཀི་དག་ས་ང་ཏང་ཀ་ཟུག་ནོན་ཀོ་པ་རེ་ཤན་ང་ཏང་པྲོ་པར་ཊི་ཁ་ཅིག་ང་ཏང་ཅོས་ཏེ་ནོག། ཏེ་ནེ་ཡང་པྲོ་པར་ཊི་བན་ཅིག་ང་ཏང་ལིསྚ་ཕིང་ཅན་ཟེར་ཁན་བོ་ཏེ་ནེ་ཏེ་བོ་ང་ཏང་ཐོ་རེ་15ང་ཏང་ཨིན་ན་ཇུ་ལའི་ནང་ང་ཏེ་ནེ་ཏེ་ཟླ་གཉིས་པོ་ཚང་སྟེ་སྟིང་བོ་ནེ་ཏེ་ནེ་ཀ་པྲོ་པར་ཊི་བོ་ཀ་བོ་སོ་ཤལ་མི་ཌི་ཡའི་ནང་ང་ཅ་ཧེ་པཱར་ཊ་ནར་ཤིབ་བི་ནང་ང་ཐོང་ཚུལ་ལ་ཐོང་ང་འགྲོ། ཡ་ཀ་བོ་ཡང་ང་ཏང་ངི་བྲེན་ཌ་ཅིག་ནང་ཉམ་པོ་ཐོང་ང་འགྲོ། ཡ་ང་ཏང་ངི་ཨི་བེ་ནང་ང་ང་ཏང་ང་ཀ་ཟུག་ཞིག་ག་ཨེ་སོ་སི་ཨེཊ་ཡོད་ནང་ཨིན་ན་ཊུ་རི་ཛམ་སེཀ་ཊར་ཨིན་ན་ཏེ་ཚང་མའི་ང་ཏི་ལིསྚ་པོ་ཏེ་ནེ་15ཏེ་སྟིང་ནེ་ང་ཏི་ཌིས་ཀློས་ཅོ་ཅེས་ཨིན་ནོག། ཏེ་བེ་ཕི་ཡ་ང་ཏང་ངི་ཅི་ཡང་ཤང་སྐུལ་ཅེས་སི་ཕི་ཡ་ཡུ་ཏེ་ནེ་ང་ཏང་ལཱསྚ་ང་ཏི་པྲེས་ཀོན་ཕ་རེནས་པོ་ནོག། ད་ཀི་ང་ཏང་ངི་ཨི་བེ་ན་ཨེ་ལོ་མ་ཆ་ངེ་ཞེ་སྟིང་ནེ་ཨི་ཉེས་འགལ་བོ་ཡོང་མ་གོས་ཀི་ངེ་ཞེ་ང་ཊའིམ་མ་ཏང་ཟེར་ཁན་བོ། སོང་པ་སང་ན་ཏེ་ན་ཙོགས་ལ་ཏེ་ནེ་ཡང་སོ་དེ་མེ་དི་སྤེ་ར་ཞིག་ཨིན་ན་གཞུང་བེ་ནང་ང་དང་ཞིག་རང་ང་ཏང་ཨི་ཀ་ང་ཏང་ཊུའིཊ་ཅོས་ཏེ་ང་ཏང་ངི་ཀ་པིལ་ཅོ་པྲ་ཟེར་ཅིག་ང་ཏང་ངི་པོསྚ་ཀཱརྜ་ཧོ་ཊེལ་སི་ང་ཏང་ངི་ཁོང་ནི་ཕའུན་ཌར་ཨ་ཟུག་པོ་འདུག་ལེ། ཁོང་ཅེར་མེན་བོ། ཏེ་ནེ་ཁོང་ནི་ཏེའོ་མོལ་འདུག་ཀི་མགྱོགས་པ་རང་ལ་དྭགས་སི་ནང་ཝརལཌ་ཀ་ལཱས་ལག་ཞི་རི་ཧོ་ཊེལ་ཅིག་ང་ཞ་ལ་དྭགས་ལ་ཁྱོང་ང་ཟེར་ཁན་ཅིག། སོང་པ་སང་ན་ཏེའོ་མ་སོ་དེ་མེ་དི་སྤེ་ར་འདུག། ང་ཏི་ལ་དྭགས་སི་ནང་ལོ་གཉིས་གསུམ་ནེ་ཕར་ལ་མ་ཤུགས་ནང་ཉམ་པོ་ང་ཏི་ཏེ་སྤེ་ར་འོ་འགྲུལ་ལད་པིན། ཀི་ང་ཏང་ཨི་ནང་ང་ཕི་ལོག་གི་བྲེན་ཌ་ཅིག་ང་ཏི་ཡོང་མི་ཅུག་ཟེར་ཏེ། ཏེ་ནེ་ཏེ་ནང་ང་ཡང་ང་ཏང་ཨི་ཙོགས་སི་སྤེ་ར་བིང་ཅེས་པོ་ང་ཏང་ངུ་ནི་ཕི་མ་སོ་དེ་མེད་ཆ་འདུག། ཏེ་ནེ་ང་ཞེ་ཨི་བེ་ཀ་ནེ་ཏེའོ་ཨ་པིལ་ཨིན་སུ་ཞིག་ང་ཏང་ཨི་ནང་ང་ཅ་ཧེ་པཱར་ཊ་ནར་ཤིབ་ཨིན་ན་ཡོད་འགྲོ། ཅ་ཧེ་ལིས་སི་ཀ་ཡོད་འགྲོ། ཡ་ཅ་ཧེ་ཅི་ཀ་ཟུག་ཏ་རི་ཀ་ཞིག་ཀ་ཨི་པྲོ་པར་ཊི་ང་ཏང་པོསྚ་ཀཱརྜ་ཧོ་ཊེལ་ཟེར་འདུག། ཏེ་བོ་ཨིན་ན་ང་ཞེ་ཞུ་བ་ཨིན་ཀི་ད་རུང་ཨང་ཨི་པྲོ་པར་ཊི་བོ་དག་ས་རྩིས་ཀྱི་ནོ་ཏིག་འདུག། ནག་ཤ་ཞིག་ཨི་ཀ་ཐོང་འདུག། ཏེ་ནེ་སུ་ནང་ཉམ་པོ་ཨེ་སོ་སི་ཨེཊ་སོང་སྟེ་ང་ཏང་ཡོད་ན་ཏེ་བོ་ད་རུང་ཨང་ཊའིམ་ཨིན་ནོག། ཨི་སི་ཊེཇ་པེ་ཀ་གག་ན་ད་རུང་ཨང་ཁར་ཆ་ཉུང་ངུན་ཅིག་ཀ་ཁོང་ན་ནོག་སན་ཉུང་ངུན་ཆ་ཅེ་ནོག། ཡང་ཡོང་ཅེས་ཅ་ནེ་ཏུས་སི་ཀ་གྲུབ་ཚར་ཏེ་སྟིང་བོ་ནེ་ཏེ་ནེ་ཁོང་ན་ཀོད་ཀ་ཆེན་མོ་ཆེན་ཟེར་ཏེ་ང་ཞེ་ཨི་བོ་སྤང་ཕུད་ཅེས་པོ་ང་ཞེ་དེ་རིང་ཨི་ཀ་ནེ་པྲེས་ཀོན་ཕ་རེནས་སི་བཞུགས་ཏེ་ང་ཞེ་ཨི་ཀ་ནེ་ཟེར་ཏེ་ཨིན། ཡང་ཏེ་ན་ཙོགས་ལ་15ཏ་རིག་གི་སྟིང་བོ་ནེ་ང་ཏང་ངི་ཏེ་ནེ་མེ་ཇར་ང་ཏང་ངི་ལིསྚ་ཕིངས་ཏེ་ཀ་བོ་ཅ་ཧེ་བྲེན་ཌིང་ཡང་ཀམ་པ་ནི་རེ་ནང་ཉམ་པོ་ཡོད་འགྲོ། ཅ་ཧེ་ཨིན་ན་ལིས་སི་ཀ་ཏང་སྟེ་ཡོད་འགྲོ། ཅ་ཧེ་ཨིན་ན་ང་པཱར་ཊ་ནར་ཤིབ་ཡོད་འགྲོ། ཅི་ཡོད་ཁན་ང་ཏང་ངི་པྲོ་པར་ཊིས་ཡོད་ན་ཏེ་ངུ་ནེ་ཙམ་ཐུབ་ང་ཞ་ཊྲེཌ་ཨེ་ལ་ཡན་སི་ཕྱོགས་ནེ་ཨི་བོ་ཨ་ཁི་རི་ང་ཞེ་པྲེས་ཀོན་ཕ་རེནས་ཨིན་ཀ་བེ་ན་ང་ཞེ་ཞུ་ཅེས་ཨིན་ཀི་ངེ་ཞ་ཚང་མས་ཙམ་ཐུབ་མགྱོགས་པ་15འི་སང་སྔན་ལ་རང་རང་ཀ་ཟུག་གི་ཌིས་ཨེ་སོ་སི་ཨེཊ་མཛད་ན་མཛད་ད་མཛད། ཏེ་སྟིང་བོ་ནེ་ཏེ་ནེ་ཡང་སུ་ཀ་ལ་ཡང་ཨི་མེཇ་ཀ་ཌེནཊ་ཆ་ཅེས་ཡོད་འགྲོ། ཏེ་ནེ་ཏེ་བེ་ཟི་མ་ང་ཞེ་ཊྲེ་ཝལ་ཊྲེཌ་ཨེ་ལ་ཡན་སི་ང་ཞེ་ཁུར་ཅེས་མན། ཏེའོ་ཙོགས་ལ་ང་ཏང་ངི་རི་ལི་ཇས་ཧེཌས་ངུ་ནེ་ཡང་དེ་ཡག་ཨེ་ཤུ་རེནས་སལ་ཏེ་ནོག། ཀི་ད་ནེ་ཕར་ལ་ཟླ་གཉིས་སི་སྟིང་བོ་ནེ་ང་ཞེ་ཨི་ཙོགས་སི་པྲོ་པར་ཊི་ཚང་མ་ང་ཞེ་བིལ་ཀུལ་ཨེ་ལའོ་ཅོ་ཅེས་མན་མོལ་ཏེ་ཁོང་ནེ་ཀ་ཐུབ་བསྟན་ནང་ང་ཏང་ཏེ་ནེ་བར་ཆ་པེ་ང་ཏང་ཀ་ཨ་ཤ་རཕ་ཨིན་ནོག། ཏེ་ནེ་ཌོག་ཊར་ཀ་ཡུམ་ང་ཏང་ཨིན་ནོག། ཏེ་ན་ཙོགས་ལ་ང་ཏང་ཀ་བདེ་ཆེན་བཞུགས་ཏེ་ཡོད་པིན། ཏེ་ན་ཙོགས་ལ་ང་ཏང་དགོན་པ་ཚོགས་འདུ་སི་མེམ་བརས་གུན་ནང་ཏེ་ནང་ང་ཏང་ཕུལ་སཔོརྚ་ཡོད་དེ་ནོག། སོང་པ་ཏེ་ཕི་ཡ་ངེ་ཞ་ཚང་མ་ཨི་བོ་ང་ཏང་ཚང་མའི་ཨི་ནའོ་ཞུ་ཅན་གྱི་ད་ནེ་ཕར་ལ་ང་ཏང་ཨི་བོ་མ་སི་ཊྲིཀ་ལི་ང་ཞའི་ཨོབ་ཟརབ་ཅོ་ཅེས་ཨིན། 15འི་སྟིང་ནེ་ཏེའི་སྟིང་ནེ་ང་ཞའི་ནོན་ཀོ་པ་རེ་ཤན་བོ་དག་ས་ཚུགས་པ་ང་ཞའི་སིརཕ་ཟེར་ཅེས་མ་ནེ་ཨིམ་པི་ལི་མེནྚ་ང་ཞའི་ད་རུང་མ་སི་ཊྲིཀ་ལི་མ་ཅོས་པིན། ཏེ་ནེ་ཨིན་ན་ཏུས་པེ་ན་ང་ཏང་སོ་ཏེ་ཅན་ནི་ཡང་སྤེ་ར་ཅིག་ཏེ་ཡོད་དུག་གི་ཨིན་ཌས་རི་ཝར་ཀེམཔ་ཀ་བོ་ང་ཏང་ཌིས་ཨེ་སོ་སི་ཨེཊ་ཅོས་ཏེ་ཡོད་པིན། ཏེ་ནེ་ཁོང་ངོ་ནི་པཱརྚ་ནར་བོ་ཏེ་ནེ་ང་ཏང་ཕྱི་རྒྱལ་པ་ཞིག་ཡོད་པིན། ཏེ་ནེ་ཁོང་གསུམ་ཨིན་ན་ང་ཏང་ཨིན་ཌས་རི་ཝར་ཀེམཔ་ལ་དྭགས་སི་པ་ང་ཏང་ཇ་ཝན་གསུམ་ང་ཏང་ཨིན་ན་མེམ་བར་ངོ་ཏེ་ངོ་ནི་ཁོང་ངོ་ན་ཧ་གོ་ཅུག་སྟེ་ཁོང་ངོ་ན་ཡང་པོ་ཌིས་ཨེ་སོ་སི་ཨེཊ་ཅོས་ཏེ་ཁོང་ངོ་ལོག་སྟེ་སྐྱོད་དོག། ཏེ་ཕི་ཡ་ཏེ་ནེ་ཏེ་ན་ཨ་ཟུག་པོ་ང་ཏང་ཁོང་ངོ་ན་ཕེ་སི་ལི་ཊེཊ་ཅོས་ཏེ་ཏེ་ནེ་ང་ཏང་ཅེར་མེན་ཀ་པི་ཊི་ཀུན་བཟང་ང་ཞུ་བ་ཕུལ་ཨིན་གི་ཁོང་ཚང་ཁོ་ང་ཏང་ཨི་ཀ་གུལ་དར་ཞིག་ཕུལ་ཀ་པི་ལིས། ཡ་སྐྱོད། ཨི་ང་ཏང་ཨིན་ཌས་རི་ཝར་ཀེམཔ་ང་ཏང་ཨེག་རེས་པེག་ཊེ་བལ་ང་ཏང་ཨེ་སོ་སི་ཨེ་ཤན་ཀ་ཨེག་མེམ་བར་བན་སག་ཏ་ཟེར་ཏེ་ང་ཏང་ཨི་དེ་རིང་ཏེ་བ་ཁོང་ངོ་ན་ཞུས་ཏེ་ཏེ་ནེ་ང་ཏང་ཀ་ཟུག་ཐོག་ཅིག་ནེ་དག་ས་ཚུགས་པ་ང་ཏང་མང་པོ་ཊེ་ཝལ་པཱརྚ་ནརས་གུན་ནི་བིས་ནེས་ཨེགས་ཊེནྜ་ཅོ་བ་མེད་ཀྱག། ཏེ་ནེ་ཁོང་ངོ་ཕི་རི་ལི་ཐོ་རེ་ནེ་ཡང་ཁོང་རང་ངི་ལས་པོ་ཁོང་རང་ངོ་ན་མཛད་ཉན་ཅེས་ཨིན་ནོག། ཏེ་ཕི་ཡ་ཁོང་ཚང་ཁོ་ཏེ་ནེ་ང་ཏང་སྙིང་ཐག་པ་ནེ་ཡང་སྤེ་ར་ཅིག་གལ་ཏེ་ཀ་པོ་པར་ཊི་ཞིག་གི་ཧོ་ཊེལ་ཨེ་སོ་སི་ཨེ་ཤན་ཡང་ང་ཏང་ཊྲེཌ་ཨེ་ལ་ཡན་སི་ནང་པོ་ཀི་ལེ་རི་ཕའི་མཛད་ཅེས་ཨིན་ན་ཡ་སུ་ཀ་ལ་ང་ཞེ་ང་ལ་ཞུ་བ་ཕུལ་ཏེ་ཡོད་དོ། ཏེ་ངོ་ནེ་ཡང་གྷི་རི་ཝེན་སིས་ནང་ཁོང་ངོ་ནེ་ཅི་ཏོང་ཡང་སྤེ་ར་ཡོད་ན་ཏེ་བོ་ང་ཏང་ངི་8་ཏ་རིག་གི་ཞག་ག་སེ་ཊར་ཌེ་ཐོ་རེ་ཡོང་ཅེས་ཅན་ནི་སེ་ཊར་ཌེ་8་ཏ་རིག་ག་8་ཇུ་ལའི་ཞག་ག་ངེ་ཞ་ངུན་ཟེན་ཧོ་ཊེལ་ལ་ག་རི་གཉིས་ནེ་ག་རི་ལྔའི་གཞུང་ང་སྐྱོད་དེ་ངེ་ཞ་རང་ངི་གྷི་རི་ཝེན་སིས་ནང་ངེ་ཞ་རང་ངི་པོའིནྚ་ངུན་བོར་ཉན་ཅེས་ཨིན་ནོག། ཏེ་བོ་ཡང་ང་ཞའི་ཕྱོགས་ནེ་ཨི་བོ་ཨེ་ནའུན་སི་མེནྚ་ཅིག་ཨིན། ཏེ་སྟིང་བོ་ནེ་ཏེ་ནེ་ང་ཞའང་ཡང་སུ་ཨེ་པྲོཆ་ཡང་ཅོ་ཅེས་མན། ཡང་སུ་ཞིག་གི་ང་ཞ་ཏེ་སྟིང་ནེ་ང་ཞའང་ཨེན་ཊར་ཊེན་ཅོ་ཅེས་མན། ཇུ་ལེ། ང་ཏང་ཡང་སྤེ་ར་ཅིག་གལ་ཏེ་ཀ་པོ་པར་ཊི་ཞིག་གི་ཧོ་ཊེལ་ཨེ་སོ་སི་ཨེ་ཤན་ཡང་ང་ཏང་ཊྲེཌ་ཨེ་ལ་ཡན་སི་ནང་པོ་ཀི་ལེ་རི་ཕའི་མཛད་ཅེས་ཨིན་ན་ཡ་སུ་ཀ་ལ་ང་ཞེ་ང་ལ་ཞུ་བ་ཕུལ་ཏེ་ཡོད་དོ། ཏེ་ངོ་ནེ་ཡང་གྷི་རི་ཝེན་སིས་ནང་ཁོང་ངོ་ནེ་ཅི་ཏོང་ཡང་སྤེ་ར་ཡོད་ན་ཏེ་བོ་ང་ཏང་ངི་8་ཏ་རིག་གི་ཞག་ག་སེ་ཊར་ཌེ་ཐོ་རེ་ཡོང་ཅེས་ཅན་ནི་སེ་ཊར་ཌེ་8་ཏ་རིག་ག་8་ཇུ་ལའི་ཞག་ག་ངེ་ཞ་ངུན་ཟེན་ཧོ་ཊེལ་ལ་ག་རི་གཉིས་ནེ་ག་རི་ལྔའི་གཞུང་ང་སྐྱོད་དེ་ངེ་ཞ་རང་ངི་གྷི་རི་ཝེན་སིས་ནང་ངེ་ཞ་རང་ངི་པོའིནྚ་ངུན་བོར་ཉན་ཅེས་ཨིན་ནོག། ཏེ་བོ་ཡང་ང་ཞའི་ཕྱོགས་ནེ་ཨི་བོ་ཨེ་ནའུན་སི་མེནྚ་ཅིག་ཨིན། ཏེ་སྟིང་བོ་ནེ་ཏེ་ནེ་ང་ཞའང་ཡང་སུ་ཨེ་པྲོཆ་ཡང་ཅོ་ཅེས་མན། ཡང་སུ་ཞིག་གི་ང་ཞ་ཏེ་སྟིང་ནེ་ང་ཞའང་ཨེན་ཊར་ཊེན་ཅོ་ཅེས་མན། ཇུ་ལེ། कल को अगर कोई इस इशू को लेके कोर्ट में जाता तो, क्योंकि बाहर वाले ये भी कह सकते हैं कि क्यों ना हम लद्दाख में बना सकते हैं, क्यों ना लद्दाख में हम इन्वेस्ट कर सकते हैं, तो अगर कोर्ट का सहारा ले तो आप लोग क्या? हाँ, देखिए, ये जो है लीगल एस्पेक्ट में अगर आप जाएंगे तो ठीक है, जैसे आपने 2-3 महीने पहले हमारा एक केस हुआ था स्पितुक मोनेस्ट्री का जो ज़मीन था, उसमें भी एक केस हुआ था बाहर वाले के साथ, उनका भी कोर्ट में अभी सब जुडिस है, केस चल रहा है। तो हम वो एक एग्जाम्पल के लिए हम कोट करना चाहेंगे कि 2 महीना पहले स्पितुक में एक ज़मीन था जो एक बाहर वाले को उन्होंने लीज आउट किया था। तो उसके बाद में उसने उस ज़मीन को छोड़ा नहीं, पार्टनरशिप ब्रेक हुआ नहीं, फिर उसने उसको यूं तू करके कोर्ट में ले गया लीगली। अब वो कोर्ट में अभी चल रहा है, उसका डिसीजन क्या होगा, आउटकम क्या होगा, वो तो सब जुडिस है, उस पर हम अभी कुछ बोल भी नहीं सकते हैं। हाँ, मगर एक कमज़ोरी है, अभी आप लीगली आप जा सकते हैं कोर्ट में, लीगली जा सकते हैं, और उसके लिए हमें जो है एक, क्या बोलते हैं, हमें एक safeguard, constitutional safeguard की तो हमें ज़रूरत है, जिसके लिए हम शुरू से बोलते आ रहे हैं। अब जब तक ये कॉन्स्टिट्यूशनल सेफगार्ड नहीं आएगा, इस पे थोड़ा सा टाइम लग सकता है, कैसा आएगा, उसमें क्या क्या, मतलब हमें उसमें ऐड करना पड़ेगा, किस शेड्यूल के अंडर आएगा, कैसा प्रोटेक्शन होगा, उसमें अभी टाइम लगेगा थोड़ा बहुत। और जब तक वो ऐसा कुछ प्रोविज़न ना आए, तब तक हमें खुद, जितने भी स्टेक होल्डर्स हैं, हमें खुद लड़ना पड़ेगा। हो सकता है इसमें 1 साल लगे, 2 साल लगे, अच्छा एक कॉन्स्टिट्यूशनल सेफगार्ड आने में। तब तक हम ऐसे हाथ पे हाथ रख के नहीं बैठ सकते हैं। जब तक कॉन्स्टिट्यूशनल सेफगार्ड नहीं आएगा, हमें अपना बिजनेस जो है वो हमें खुद को बचाना है, खुद ने बचाना है, हमें खुद का प्रोटेक्शन करना है। अभी इतने सारे होटल्स यहाँ पे, अभी आप पता है कितने सारे होटल्स हैं, कितने सारे गाड़ियाँ आई हैं, और इस बार टूरिज्म आप देखिए कितना डाउन हुआ है। टूरिज्म, बहुत सारों के पास अभी बिजनेस नहीं है, बहुत सारों का लोन, गाड़ी का हो, होटल का हो, बहुत सारा लोन जो है डेट पे चल रहा है अभी, बहुत सारों के ऊपर उधारी बाकी है, और इस साल टूरिज्म वैसे भी बहुत कम है। तो जब तक सेफगार्ड बहुत ज़रूरी है, ताकि हम इनको कॉन्स्टिट्यूशनली, लीगली तौर पे भी हम इनका सामना कर सके, इनके साथ लड़ सके। जब तक ये प्रोविज़न नहीं होगा, तब तक हमें खुद लड़ना पड़ेगा, हमें खुद अपने इस बिज़नेस को बचाना पड़ेगा। अगर हम अभी नहीं कुछ कर पाए, तो मेरे ख्याल से फिर कॉन्स्टिट्यूशनल सेफगार्ड आने के बाद भी बहुत सारे इसमें लूप होल्स रहने का चांसेस है, किसी दूसरे तरीके से भी लोग यहाँ पे इन्वेस्ट करना चाहेंगे। तो मेन है सेफगार्ड भी हो और साथ साथ में लोगों का इसमें, स्टेक होल्डर्स का इसमें एक ये रहे कि हम इसको बिल्कुल यहाँ पे बाहर का इन्वेस्टमेंट हम इसको होने नहीं देंगे। तो अगर दोनों का अगर जोर रहे, तो मेरे ख्याल से लद्दाख का बिजनेस जो है, जो टूरिज्म बिजनेस है, वो लद्दाखियों के पास ही रहेगा। तो हम चाहते हैं कि सेफगार्ड भी मिले, ताकि हम लीगली उनके साथ लड़ सके, और अदरवाइज जो है, जब तक सेफगार्ड नहीं मिलता है, तब तक हमें अपना बिजनेस का प्रोटेक्शन हमें खुद करना पड़ेगा, और वो हम कर रहे हैं और आइंदा भी हम करेंगे। हमें किसी भी हद तक जाना पड़े, चाहे हमें रोड पे निकलना पड़े, चाहे हमें धरना देना पड़े, चाहे लद्दाख को टूरिज्म डेस्टिनेशन के लिए बंद भी करना पड़े, हम वो सब भी करने के लिए तैयार हैं, मगर बाहर का इन्वेस्टमेंट हम यहाँ पे एक्सेप्ट नहीं करेंगे, अलाउ नहीं करेंगे, क्योंकि यहाँ का कैपेसिटी जो है वो ज़्यादा है नहीं। हमारे लोकल्स को ही कम पड़ता है ये बिजनेस। जो 4-5 लाख टूरिस्ट आते हैं, वो हमारे लोकल्स को ही कम पड़ता है। हमारे होटल्स अभी खाली हैं, हमारे गेस्ट हाउसेस खाली हैं, हमारा बाइक सारा खाली है, टैक्सी सारा खाली है। तो ऐसे हालत में आप बाहर से कोई आएगा तो फिर हम कहाँ जाएंगे? हमारे आने वाले जो यंगस्टर्स हैं, जिन्होंने, क्या बोलते हैं, ग्रेजुएशन किया है या पोस्ट ग्रेजुएशन किया है, नौकरी तो मिलने का इतना ज़्यादा अभी स्कोप नहीं है, तो इसी बिजनेस को ही आगे ले जाएंगे। तो बिजनेस अभी हमें कमी हो रहा है, तो बाहर से आने का तो सवाल ही पैदा नहीं उठता। इसलिए इसमें बहुत सारे इश्यूज हैं, इसमें एनवायरनमेंट पे भी बहुत प्रेशर पड़ता है। जितना होटल और बाहर से जितना आएंगे, वो लोग छोटा मोटा होटल तो बनाएंगे नहीं, वो लोग 60 कमरा, 70 कमरा, 200, 300 कमरा बनाएंगे, और उनके पास पैसे की कमी तो है नहीं। उसके ऊपर से एनवायरनमेंट पे भी यहाँ पे बहुत बड़ा इम्पैक्ट पड़ेगा, और लद्दाख यूटी जो है carbon neutral state बनने की ओर बढ़ रहा है, तो उससे भी हमारा अभी आप देखिए सारे ग्लेशियर पिघल रहे हैं, पानी का प्रॉब्लम हो रहा है। तो हम चाहते हैं कि ये टूरिज्म इंडस्ट्री जो है लिमिट उसमें रहे और लद्दाखी ही इसको आगे ले जाएं। ये हमारा एक मैसेज है। हमें उम्मीद है कि जो लोग ऐसा करने की सोच रहे हैं, वो लोग दोबारा इस पे सोच विचार ज़रूर करेंगे और उनको करना भी चाहिए। इसके साथ मैं एक छोटा सा पॉइंट ऐड करना चाहूँगा कहा के इस पे। जैसे हम देखते हैं कि सभी हिल स्टेशंस पे जैसे all India permit taxi भी होते हैं, तो भी लोकल्स के बिजनेस के इंटरेस्ट के हिसाब से सभी डेस्टिनेशंस पे all India permit होने के बावजूद भी हर जगह पे प्ले करने नहीं देते हैं गाड़ियों को। तो इसी तरह से होटल्स में भी एक लिमिटेड सीज़न और लिमिटेड हमारे रिसोर्सेज के वजह से हम ये बिल्कुल नहीं चाहेंगे कि कोई आउटसाइड इन्वेस्टमेंट इसमें आए, क्योंकि ये चीज़ जो है लद्दाख के लिए सस्टेन करके रखना है, ताकि हमारे आने वाले जनरेशन भी इसी बिजनेस के साथ जुड़ा रहे। तो हम अपील भी करेंगे, रिक्वेस्ट भी करेंगे, लेकिन फिर भी अगर हमसे फिर भी अगर ज़बरदस्ती आते हैं तो उसके लिए हम स्ट्रिक्ट इम्प्लीमेंटेशन करके हम उनको चलने भी नहीं देंगे। ये एक message, straight forward एक मैसेज देना चाहेंगे हम। Kale last year six property ཞིག་ཉེ་ཞའི་བྷེག་ལིསྚ་མཛད་དེ་འདུག་ན་ལ། དག་ས་ཉེ་ཞའི་མོལ་ལ་ཙོགས་ལ་ཧོ་ཊེལ་མ་མང་པོ་ཞིག་ཡ་ཨེས་ཊེབ་ལིཤ་མེནཊ་མ་མང་པོ་ཞིག་ཡ་ཨིན་ཝེསཊ་མེནཊ་ཡོང་ནས་འདུག་ཞུས་ཏེ་ལོ་རེ། དག་ས་སོ་ཉེ་ཞའི་ཙམ་ཅིག་རི་ཀོཌ་ཡོད་ལེ་ང་ལ་སེཊ་ཨཔ་སོང་ཚར་མཁན་ཡ་སོ་མ་ཡོང་མཁན་ཙམ་ཌེ་ཊ་ཙམ་ཀ་ལེཀྚ་བཅོས་ཏེ་དེ་ནས་ཙམ་མ་ཉེ་ཞའི་ཝོར་ནིང་བཏང་ཚར་ཏེ་ལེ། ཅི་ཟེར་ན་ཨི་དག་ས་ཉེ་ཞའི་ཌེཌ་ལའིན་སལ་མཁན་པོ་ཇུ་ལའི་15། དེ་རིང་སང་བུད་མཁན་ནི་པྲེས་ཀོན་ཕ་རེནས་གཉིས་སི་ནང་ཁོང་ཉེ་ཞའི་ཌེཌ་ལའིན་སལ་ཏེ་ཨིན་ན་ལ་ལེ། སོ་ཀའོ་ཤི་མོ་ལེན་ཀ་ལེ་ཌེ་ཊ་ཙམ་ཡོད་ལེ་ཉེ་ཞའི་ལག་ནས་དེ་ནས་ཙམ་མ་ཉེ་ཞའི་ཝོར་ནིང་བཏང་ཚར་ཏེ་ལེ། ད་ཨི་ནང་ང་ང་ཏང་ཨི་ཧོ་ཊེལ་ད་རུང་ང་ཞའི་མང་པོ་ནང་མཉམ་པོ་སྤེ་ར་བཏང་ཡོད་ཡ་ལེ། དེ་ངོ་ན་ང་ཞའི་ད་དག་ས་དེ་རིང་ཇོ་ང་ཏང་ཟེར་ཏེ་ནོག་15th་ང་ཏི་ཇུ་ལའི་ལཱསྚ་ཨིན་ཟེར་མཁན་པོ། ད་ནེ་གོ་སི་ཨེ་ཤན་ང་ཏང་ཨི་ད་མང་པོ་ཆ་ཅེས་མ་ནོག་ཡ་ལེ། ཁོང་ངུན་ན་ཟེར་ཏེ་ནོག་གི་གལ་ཏེ་ཉེ་ཞའི་ནང་ང་ཕའི་ནན་ཤལ་ཉེ་ཞའི་སཔོར་ཊ་མེད་ཡ་པར་ཊ་ནར་ཤིབ་མེད་ན་ उसको प्रूफ करो ཟེར་ཏེ་ནོག་ཡ་ལེ། ང་ཏང་ཏེ་པྲུཕ་ཆ་ན་ང་ཏང་ངི་ཡ་ཁོང་ནི་ཌིས་ཨེ་སོ་སི་ཨེཊ་ཅོ་ན་ཏེ་ནེ་ང་ཏི་ཝེལ་ཀམ་མཛད་ཅེས་ཟེར་ནོག། གལ་ཏེ་ཏེ་བོ་ང་ཏང་ང་ཀོན་ཕི་ཌེན་སི་ན་ཁྱོང་མ་ཉན་ན་ཏེ་ནེ་15th སྟིང་བོ་ནེ་ང་ཏང་ངི་ཏེ་ནེ་པག་ཀ་ད་རུང་པྲོ་པར་ཊི་ཀམ་སེ་ཀམ་དྲུག་ཅིག་ད་རུང་ཨང་བིང་ཅེས་ནོག། 10ཞིག་ཊོ་ཊལ་ད་རུང་10པྲོ་པར་ཊི་ཞིག་ནང་ང་ཞ་ནེ་གོ་སི་ཨེ་ཤན་འགྲུལ་ཨིན་ཡོད་ཡ་ལེ། སོང་པ་སང་ན་ང་ཏང་ངི་ཏེ་སྟིང་བོ་ནེ་15th སྟིང་ནེ་ད་རུང་པྲོ་པར་ཊི་ཙམ་བིང་ཨིན་བོ་ང་ཏང་ང་ཟེར་མི་ཐུབ། ལེ་ཀིན་ད་རུང་པྲོ་པར་ཊི་ཤ་ཡད་ཨེཌ་ཨོན་ཆེ་ནི་ཀ་ལེ། ཏེ་ནང་ནེ་ང་ཏང་ངི་པྲོ་པར་ཊི་གཉིས་སི་ནང་ང་དྲུག་གི་ནང་ནེ་གཉིས་པོ་ཨེ་སེན་སི་ཨོཕ་ལ་དྭགས་ཨིན་ནོག་ཅིག། ང་ཏང་ཏེ་བོ་ང་ཏང་ཌིས་ཨེ་སོ་སི་ཨེཊ་ཅོས་ཏེ་སྟིང་བོ་ནེ་ཁོང་རུ་ཊིན་ང་ཏི་ཨོབ་ཇེག་ཤན་ནེ་ཕིངས་ཏེ་ནོག། ཏེ་ན་ཙོགས་ལ་ཨིན་ཌས་རི་ཝར་ཀེམཔ་ཨིན་ནོག་ཀའོ་ཕིངས་ཏེ་ནོག། ཡང་ཏེ་ཙོགས་ལ་གཞུང་ང་ཀ་ང་ཏང་ངི་སིརཕ་བྲེན་ཌིང་ཅིག་ནང་ཨ་ཊེཆ་དུག་ཟེར་ཏེ་ང་ཏང་ལ་བ་ཤེས་ནེ་ལེ་ལ་བ་རེ་ཛི་ཌེན་སི་ཡོད་པིན། ཏེ་འོ་ནང་ཁོང་ཁོང་རང་ངི་ཨོ་ནརས་གུན་ཡོངས་ཏེ་ཁོང་ནི་ཀི་ལི་ཡར་ཅོས་ཏེ་ཨི་ཟུག་པྲོ་པར་ཊི་མ་མང་པོ་ཨེན་ལེས་ཡོད་ཡ་ལེ། གང་འོ་ནང་པོ་སྤེ་ར་ཏངས་ཏེ་ཨེ་མི་ཀེ་བི་ལི་སོ་ལུ་ཤན་ནི་ཀ་ལེབ་ཏེ་ཡོད། ད་རུང་ཨི་ཟུག་པྲོ་པར་ཊི་བན་ཅིག་གི་ང་ཞེ་ཝེཊ་ཅོས་ཏེ་ཨིན། ཏེ་བོའི་ཕིའ་ཟེར་ཏེ་ཨིན་15th July བོ་གལ་ཏེ་ཏེ་བོ་ཨེ་པྲོཆ་ཅོས་ཏེ་ཏེ་གུན་ཨེ་མི་ཀེ་བི་ལི་ཡ་ང་ཞེ་ཊྲེཌ་ཨེ་ལ་ཡན་སི་ནང་པོ་ཀི་ལི་ཡར་མ་ཅོ་ན་ཏེ་ནེ་ང་ཞ་ཏེ་སྟིང་བོ་ནེ་ད་རུང་ང་ཞ་ཊའིམ་ཏང་ཉན་ཅེས་མི་དུག་ཅི་ཟེར་ན་ཨེག་ཛམ་པལ་ཅིག་གྱུར་དུག་གི་ཨང་གུན་ཏེ་ཟུག་ཞིག་ག་དུག་པ་འགྲུལ་དུག་ཟེར་ཏེ་ཏེ་བོའི་བཞག་སྟེ་ཨུ་སི་ཀ་པཱརཊ་ཧེ་ཀི་ང་ཏང་ང་དེ་རིང་ང་ཏང་ཨི་སོ་ཤལ་མི་ཌི་ཡ་ན་ཨི་ཟུག་ཡང་པྲོ་པར་ཊི་སོ་མ་བིང་ཅེས་སི་སྐབས་དུག་ག་ལེ། སོང་པ་ང་ཏང་བསམ་པ་ཏང་ང་ཏང་མི་གུན་ན་ཏེ་ཟུག་ཅིག་བསམ་པ་ཡོང་ས་མ་རག་གི་ཡོང་ཅེས་ཅན་ནི་ལ་དྭགས་པོ་སྲུང་ཅེས་སི་ཕིའ་མི་ཅིག་གཉིས་སི་ང་ཏང་ངི་ཨིན་ཊ་རེསཊ་པེ་སང་ཏེ་ནེ་ང་ཞེ་ལར་ཇར་ཨིན་ཊ་རེསཊ་ལ་ལྟས་ཏེ་ཏེ་ནེ་ང་ཞེ་ཏེ་བོའི་ཀ་ང་ཞེ་སྤེར་ཅོ་ཅེས་མན། ང་ཞེ་15th སྟིང་ནེ་ཏེ་ནེ་ང་ཞེ་བིལ་ཀུལ་ང་ཞེ་ཀ་ཟུག་ཅོ་གོས་ན་ང་ཞེ་ཨེ་སེ་ཊྲེཌ་ཨེ་ལ་ཡན་སི་ང་ཞེ་མི་ཊིང་ཅོས་ཏེ་ང་ཞེ་ཏེ་ནེ་ང་ཏང་པྲོ་པར་ཊི་བན་ཅིག་ཡོད་ཏེ་ནོག། ཏེ་ནེ་ཏེ་སང་ངན་ལ་ང་ཏང་ད་རུང་ཨི་བེལ་ཨ་ཟུག་ཨིན་ན་ལིསཊ་ཨིན་ན་ང་ཏང་ཀ་བོ་ཨིན་ཨ་ཟུག་ནོན་ཀོ་པ་རེ་ཤན་ལིསཊ་ཨིན་ན་མེད་ཁན་ཅིག་ཅིག་སྐལ་བཟང་གླིང་ཨིན་ན་ང་ཏང་ཧོ་ཊེལ་ཅིག་ཡོད་པིན། ཏེ་བོའང་ད་རུང་ཨ་དུ་ར་ཡོད་ཏེ་ནོག། ངེ་ཞ་མང་པོ་ཨ་གྱུས་ཡོད་ཏེ་ནོག། ཏེ་ན་ཙོགས་ལ་མ་ནེ་སྤེ་ར་ཨི་བོ་ང་ཏང་ངི་ཟེར་ཅེས་མི་ཟེར་ཅེས་མང་པོ་ཡོང་དུག། ཚེར་ཅིག་ཟེར་ར་ཟེར་ང་ཏང་ཏེ་སྟིང་བོ་ནེ་ཀི་སི་ང་ཏང་ཨིན་ཌི་བི་ཇུ་ཨལ་ཅིག་के इमेज को डेंट ना पड़े, तो हम रिक्वेस्ट करेंगे कि ये नौबत མི་ཆ་ཅེས་སི་ཕིའ་ཝོ་ལན་ཊི་ཡར་ལི་ངེ་ཞེ་ལྡེ་མོ་ཅོས་ཏེ་ཨེ་མི་ཀེ་བི་ལི་ཨི་བོ་རི་ཛོལབ་མཛད། ཏེ་སྟིང་ནེ་ད་ཟེར་ཅེས་མ་ན་ང་ཏང་ཆུ་ཨི་ཀ་ཡོད་པིན་ཨི་ཀ་ལེ་ད་ནག་ཁུང་ནུབ་དུག། ད་ང་ཏང་ད་ཊའིམ་མི་དུག། ད་ཏེ་སྟིང་ནེ་ང་ཞ་ད་གག་ཉན་ཅེས་མི་དུག། ད་ང་ཞ་མ་ཧྲན་ཏེ་ང་ཏང་ཝི་དིན་ང་ཏང་ཨེ་སོ་སི་ཨེ་ཤན་ཨིན་ན་ཨི་ཟུག་ཀུ་ཅོ་བིང་དུག་གི་ཁ་ཅིག་ཅོ་དུག་ཁ་ཅིག་ཅོ་མི་དུག་ཟེར་ཁན་བོ། སོང་པ་ཏེ་ཕིའ་15པོ་དེ་ཞག་ང་ཏང་རི་ལི་ཇས་ཧེཌ་གུན་ནི་ང་ཏང་ཟླ་གཉིས་སི་ཊའིམ་ཏང་ཁན་བོ་ཚང་དུག། ཏེ་སྟིང་ནེ་ང་ཞེ་ཏེ་ནེ་ང་ཞེ་ད་ལིསཊ་ཕིང་ཅེས་མ་ནེ་ང་ཞེ་ད་ནེ་གོ་སི་ཨེ་ཤན་ང་ཞེ་ལ་ལུས་ཏེ་མེད་ཞུས་ཏེ་ང་ཞེ་ཟེར་ཅེས་ཨིན་ཡ་ལེ། हमारा एक ये भी है, ये जो मूवमेंट हमने 15-20 साल पहले शुरू किया था लद्दाख travel trade alliance का, ये मूवमेंट अभी आगे जाके भी रुकने वाला नहीं है याले। ये हम इसको कोई हमें हम ये कोई ऐसे लोग भी हैं इसमें जो चाहते हैं कि इनमें दरार पड़े, ताकि हम बड़े बड़े लोगों को इसमें इन्वॉल्व करके लद्दाख में अपना बिजनेस सेटअप करें। ऐसा हम होने नहीं देंगे। हम जब तक लद्दाख जो है बाहर वालों के इन्वेस्टमेंट से जब तक फ्री ना हो जाता है पूरा, जब तक इनसे छुटकारा नहीं मिलता, हम अपना मूवमेंट जो है वो कंटिन्यू रखेंगे। और ये सब जो है लद्दाखियों के हित में कर रहे हैं हम। लद्दाखियों का बिजनेस लद्दाखियों के पास ही रहे, यही हमारा मकसद है। बाकी किसी को हमारा तंग करने का, किसी को हमने ये करने का या मतलब उनको वो करने का बिल्कुल हमारा इरादा नहीं है। हम चाहते हैं कि लद्दाख एनवायरमेंटली सेफ रहे, लद्दाख का टूरिज्म जो है वो ग्रो हो और लद्दाखी खुद इस बिजनेस को आगे ले जाएं, यही हमारा मेन मकसद है। ཀ་ལེ་ཡ་ལེ། ཨིན་ནའང་དག་ས་ཡུལ་ཙ་པིག་ཁག་སྤང་བ་ངེ་ཞེ་པེ་ཁག་སྤང་ཡོད་པ་ཡ། ཅི་ཟེར་ན་ཨི་བོ་ད་པོསཊ་ཀཱཌ་ཧོ་ཊེལ་ཟེར་ཁན་བེ་ཀོའི་ཊུ་ཝིཊ་ཅོས་ཀྱག་པ་ད་སྐྱོད་ཀྱག་མི་རྒྱག། ད་ཨན་ཌིས་ཀློ་ཟཌ་མ་པྲོ་པར་ཊི་མང་པོ་ཡོད་དོ། ཀ་བོ་ཁོ་རང་མི་ཀ་ཡ་ཅོས་སེ་ཡོད་ན་ཡ་ཏེ་ཟུག་ག་པྲུཕ་ཅོ་མ་ཡ་ན་ཏེ་ཟུག་ཧང་ཡོད་དེ་མ་ན་ཡོད་ཡ་མ་ལ་མེ་མ་ལག་མོ་ཅོ་ཡིན་ཅེ་ཞིག་ནོ་ཅིག། གཉིས་པ་ལེ་ཏེ་ནེ་མང་པོ་ཞིག་ཏེ་ནེ་པྲོ་པར་ཊི་གུན་སོ་སོ་ཅོ་ཡིན་ཆ་ན་ཏེ་ནེ་ཁོང་གུན་ཁོང་རང་ཡང་མཉམ་པོ་སོང་སེ་ཨ་བོ་ཅི་ཅན་ཙོགས་སེ་ཏེ་མ་ན་ལེ་ད་ཁོང་ནི་ཏོ་རེ་ལི་གལ་ ཨ་ཟུག་ཞིག་ནེ་ན་འགྲོ་ར་སྟ་ཞིག་ཟུག་ཞིག་ནེ་ན་ན་ཡ་ལེ་ཁོང་མང་པོ་ཞིག་ཆ་ཞིག་ན་དེ་བས་ཤ་ན་ནི་ཡ་ཨ་ཟུག་ཞིག་ ངའི་བསམ་པའི་ནང་ཡ་ལེ་ངའི་བསམ་པའི་ནང་གལ་ཏེ་ང་ཏང་ལ་དྭགས་པ་ཚང་མ་གཅིག་སྒྲིལ་ལ་བཞུགས་ན། ཚང་མ་གཅིག་བཅོས་ཏེ་ང་ཏང་ཨི་ང་ཏང་སྐོར་ཡངས་པའི་ཐོག་པའི་ཀ་བིས་ནེས་པོ་ང་ཏང་ལ་དྭགས་པའི་ལག་ལུས་ཤུགས་ཤེས་ཨིན་བསམ་སྟེ་ང་ཏང་མཛད་ན་ངའི་བསམ་པའི་ནང་ལས་དེ་ཙམ་ཞིག་དཀགས་པོ་མ་ནོག་ཡ་ལེ། བ་ཀི་ཉེ་རང་ངོ་ནི་ཨི་ཡལ་ཏའོ་ཉེ་རང་ཁྲིག་མོལ་ཏེ་ནོག་ཅིག་ཅིག་ཤུབས་སི་ན་ཡོང་ང་ནོག་ལེ། ལག་པ་ཕུ་ཐུང་སི་ན་ལག་པ་བཏང་སྟེ། ཧོ་ཊེལ་བང་ང་ཏང་ལོ་ཀལ་ལི་མི་ཀ། པེ་ནེ་བོ་བེང་གི་ལོན་བང་ལོ་ཀལ་ལི་མི་ཀ། ཅི་ཚང་མ་ལོ་ཀལ་ལི་མི་ཀ། ཏེ་བོ་བདེན་པ་ཉེ་རང་མོལ་མོལ་ལ་ཙ་པིག་དཀགས་པོ་ཆ་རུག་ཡ་ལེ། ཨིན་ན་ང་ཞེ་ཀོ་ཤིས་བཅོས་ཏེ་ཏེ་ཟུག་པྲོ་པར་ཊི་ཡང་ང་ཞེ་མང་པོ་དག་ས་ང་ཞེ་ཕིངས་ཏེ་ཡོད་ཡ་ལེ། པྲོ་པར་ཊི་ཁ་ཅིག་ཡོང་ང་ནོག་ལེ་ཁོ་རང་ངོ་ནི་མི་ཀ་ཌའི་རེཀ་ཡོང་ཁན། ཇེ་སེ་ང་ཏང་ཨི་པོསཊ་ཀཱརཌ་ཨིན་ནོག་ལེ། པོསཊ་ཀཱརཌ་པོ་ནོག་ལེ་ཨེག་ཅེན་ཨོཕ་ཧོ་ཊེལས། ཏེ་བོའི་ཀ་ནེ་ཨི་བོ་གྱུས་ཆ་ནོག་ཡ་ལེ། ཀི་ཨི་ནང་ང་སི་རིཕ་ཀ་པིལ་ཅོ་པྲེ་ཨི་ནང་ང་ཕུལ་ཨིན་ཝེསཊ་མེནཊ་ཡོད་ཁན་ཟེར་ཁན་བོ། སྐྱོད་དང་མ་སྐྱོད། ཅི་ཟེར་ན་ཅི་ཚང་མ་ཁོའི་མིང་ཀ་ནོག་ལེ། ཁོའི་མིང་ད་ཐོ་རེ་ཏཱཇ་ཧོ་ཊེལ་པ་ཞིག་གི་ལེ་ཡ་ཧོ་ཊེལ་ཞིག་ཨིན་ཟེར་ན་ཁོའི་ལ་དྭགས་སི་མིང་ཞིག་ཏེ་ཏཱཇ་ཧོ་ཊེལ་པ་བོར་ཅེས་མ་ནོག་པ་ལེ། ཧོ་ཊེལ་གངས་རི་ཧོ་ཊེལ་ཕ་ལན་ཞིག་ཁོའི་ཏཱཇ་ཟེར་ཏེ་བོར་དགོས་སོ་པ་ལེ། མ་འོ་ས་ལེ། ཏེ་བོ་ནོག་ལེ་ཌའི་རེཀ་ཨིན་ཝེསཊ་མེནཊ། བ་ཀི་ཨིན་ཌའི་རེཀ་ཨིན་ཝེསཊ་མེནཊ་ཡོད་ཀྱག་ཡ་ལེ། མ་གར་ང་ཞེ་ཀོ་ཤིས་པོ་ཏེ་ན་བོ་ཨིན། ཅའེ་ཌའི་རེཀ་ཨིན་ཝེསཊ་མེནཊ་ཡོད་དོ། ཤུབས་ཏེ་ཨིབས་ཏེ་ཅོ་ཁན་ཡོད་དོ། བཱས་ཏེ་ཅོ་ཁན་ཡོད་དོ། ཏེ་ཚང་མ་ང་ཞེ་ཀུ་ལེ་ཀུ་ལེ་ཡ་ཕིངས་ཏེ་དག་ས་ཚུགས་པ་ང་ཞེ་ང་ནི་ཏེ་པྲོ་པར་ཊི་10འི་ནང་ནེ་ཧ་ལམ་པྲོ་པར་ཊི་བཞི་ལྔ་བོའི་དག་ས་ཨི་ཀ་ཧོ་ཊེལ་ང་ཡ་ཡོངས་ཏེ་ཁོང་པུ་ར་ཀི་ལེར་ཅོས་ཏེ་ང་ཞེ་དག་ས་བིལ་ཀུལ་བིས་ནེས་མ་ཅོ་ཡོད། ཁོང་ཉམ་པོ་ཅང་ཌིལ་མེད་ཟེར་ཏེ་ང་ཞེ་ཏེ་ཚང་མ་སོརޓ་ཨའུཊ་ཅོས་ཏེ་ཡ་ལེ། ཨི་ཅ་ལག་པེ་ན་ཙ་པིག་ཏུས་འགོར་ཅེས་ཨིན་ནོག་ཡ་ལེ། ཅེ་ན་ཁོ་ཨིན་ཝེསཊ་མེནཊ་བོ་སུ་ཨིན་སུ་མན་བོ་མ་ནེ་པེ་ལ་དཀགས་པོ་ཆ་ཆོག་པ་ལེ། མ་གར་ང་ཞེ་ལས་འགུལ་ཞིག་ཤུ་རུ་ཅོས་ཏེ་ནོག་ལེ། ཀ་ལས་འགུལ་བོ་ང་ཞེ་ཆད་མེད་ལ་ཧྲུལ་ཅེས་ཨིན་ནོག། ཀ་བ་ང་ཞ་སྲིད་ཇུས་ནང་ཆོས་ཚོགས་ཚང་མས་ང་ཏང་རོགས་སེ་ཏེ་ནོག། ངས་དེ་རིང་ལ་དྭགས་པ་མི་མང་ཚང་མ་ཞུ་བ་ཕུལ་ལེ་ཡ་ལེ། ང་ཞ་དེ་རིང་ཅང་ང་ཨི་ཀ་ཐ་ཏེ་སྐྱིད་པོ་ཡོངས་ཏེ་པྲེས་ཀོན་ཕ་རེནས་བཏང་ཅེས་སི་ཅང་ང་ཟུག་འདོད་པ་མི་རག་ཡ་ལེ། ང་ཞ་ཨི་བོ་ས་མ་རག་ལེ། བ་དེ་རིང་ལ་དྭགས་པོ་ང་ཏང་ཞུ་བ་ནོག་པ་ལེ། ལ་དྭགས་པོ་དེ་རིང་ལ་དྭགས་པའི་ཚུལ་ཞིག་ག་ལུས་དགོས། ལ་དྭགས་པའི་དེ་རིང་ཅི་ཞིག་ཡོད་ནང་ལ་དྭགས་པའི་ལག་ག་ལུས་དགོས་ཞུ་བ་མ་ནོག་ལེ། སོང་པ་ད་དེ་རིང་ང་ཏང་ལ་དྭགས་པ་ཙམ་ཞིག་ཁྱོག་ཐོང་ན་ཆུང་དེ་རིང་ང་ཏང་སྐོར་ཡངས་སི་ང་ཏང་ཨི་བིས་ནེས་པེ་ན་ཡོད་དེ་ནོག་པ་ལེ། རང་རང་ཧེ་ས་བི་ཀ་ཆུང་བིས་ནེས་ཡོད་དོ། ཆེན་མོའི་སང་ཆེན་མོ་ཡོད་དོ། དེ་རིང་ལ་དྭགས་པ་ཚང་མས་ཅོ་ཨིན་ཡོད་དེ་ནོག་པ་ལེ། ཡོང་ཅེས་ཅན་ནི་དུས་ལ་ང་ཏང་ཅོ་ཨིན་ཡོད་ཅོང་ཅེས་ཨིན་ནོག། ཁོ་པ་སང་ཨི་བིས་ནེས་སི་སྐབས་པོ་ང་ཏང་རང་ལ་བོར། བིས་ནེས་ཉུང་ཅིག་མ་ནེ་ཡོད་མེད་ཀྱག། ང་ཏང་རང་ང་ཡུ་མ་ཉུང་ཆ་ནོག། ཏེ་ནེ་ཕི་ལོག་ནེ་ཡོང་ཁན་ཅིག་ཁོ་གྲོད་པ་འགྲངས་ཏེ་བླེག་མ་ནི་ནང་མ་ནེ་བཅོམས་ཏེ་མི་འདྲ་མི་འདྲ་བཅོམས་ཏེ་པེ་ནེ་ཚང་མ་དེ་རིང་ལ་དྭགས་སོགས་ཞག་གི་ནང་བླེག་ག་ཝའིཊ་ཅོ་ལ་ཁྱོངས་ཏེ་ནོག་ཡ་ལེ། སྐྱོད་དང་མ་སྐྱོད། ང་ཏང་དེ་རིང་ཧོ་ཊེལ་ལ་དག་ས་ང་ཏང་ཡ་ཀ་ཟེན་ཧོ་ཊེལ་ཨིན་ནོག། ལག་ཤི་རི་ཡས་ཧོ་ཊེལ། གྲེནཌ་ཌྲེ་གན་ཨིན་ནོག། ཨབ་དུས་ཨིན་ནོག། ཨིན་ཌས་ཨིན་ནོག། མི་འདྲ་མི་འདྲ་ང་ཏང་རྒྱ་ལ་རྒྱ་ལ་ང་ཏང་ཧོ་ཊེལ་ཊོབ་སེ་ཊོབ་ཨིན་ཀྱག། ག་རི་ང་ཏང་དག་ས་ཅི་ཅི་ང་ཏང་ཕོར་ཅུ་ནར་ཀྲིས་ཊ་མ་ནེ་མ་ནེ་ཡོང་ཅེས་མ་ནེ། ཊྲེ་ཝལ་ཨེ་ཇེནཊ་ང་ཏང་ཊོབ་སེ་ཊོབ་ཊྲེ་ཝལ་ཨེ་ཇེནཊ་པྲོ་ཕེ་ཤ་ནལ། གེསཊ་ཧའུས་རྒྱ་ལ་སང་རྒྱ་ལ། ཌེས་ཊི་ནེ་ཤན་ཨི་ཟུག་རྒྱ་ལ། ཨི་ཚང་མ་ང་ཏང་ཏང་ཅེས་སི་སྐབས་ཡོད་ཀྱག་པ་ལེ། ང་ཏང་སྟོབས་ཡོད་ཀྱག། ཤུགས་ཡོད་ཀྱག། ཏེ་ཕི་ཡ་ཨི་བིས་ནེས་པོ་ལ་དྭགས་པ་གུན་ནི་ལག་ག་ལུས་དགོས་ཞུ་སྟེ་ང་ཞེ་ལ་དྭགས་པ་གུན་ནང་ང་ཞེ་དེ་རིང་ཡུ་ཞུ་བ་ཕུལ་ལ་དེ་ལེ། ཐག་རིང་མོ་གཟིགས་ས་ཟ་ཐག་ཉུང་ཅིག་ཕི་ཡ་པེ་ནེ་སྐབས་ཐོག་ཞིག་ཕི་ཡ་པེ་ནེ་ཡོང་འདུག་བསམ་སྟེ་རང་ངི་ས་ཀྱད་གུན་རང་ངི་ཨ་བི་མེ་མེ་ས་ཀྱད་ནང་རང་ངི་ཏེ་ཨ་ཟུག་པོ་གོད་ལ་མ་སལ་ཞུས་ང་ཞེ་ལེ། དེ་མ་རང་ངི་ཚ་བོ་ཚ་མོ་ནང་རང་ངི་ཕྲུ་གུ་གུན་ལ་ཕན་ཅེས་སི་ཅ་ལག་རེ་མཛད། ཕི་ལོག་པ་ཐང་ཞིག་ཡོང་ང་ཡོང་། བིལ་ཀུལ་ཨི་ཙམ་ཇ་མའི་ཆ་ནོག་ཡ་ལེ། ཀ་བའི་ཨེག་ཛམ་པལ་ང་ཞེ་དང་སྤི་ཏུག་གི་དགོན་པའི་ས་ཀྱད་ཀྱི་པོ་ཉམ་པོ་དག་ས་ཅི་སོང་སྟེ་རྒྱ་གར་པ་ཉམ་པོ་ཧའི་ཀོར་ཊི་ན་སོང་སྟེ་ཅི་དག་ས་གནས་སྟངས་གནས་ལུགས་ཉེ་ཞ་ཏེའོ་མཁྱེན་དགོས་ཤེས་ཁག་ཅན་ནོག། དེ་རིང་མ་ནེ་པེ་ནེ་ཉུང་ཅིག་མ་ནེ་མ་ཡོང་ནང་རང་ང་ས་ཀྱད་དང་རང་ང་བད་ཀན་ནི་ནོག་པ་ལེ། རང་ང་ཧོ་ཊེལ་ནི་ནོག། རང་ང་མཛད་དང་། ཕི་ལོག་པ་ཏེའོ་སྐབས་ཐོག་སི་ནོག་ཡ་ལེ། ལོ་ 5 10 ཏེ་སྟིང་ནེ་ཁོ་ཙམ་ཞིག་ཨི་ཀ་ང་ཏང་ནགས་བར་དོ་ནང་ཙམ་ཞིག་ཕི་ལོག་པ་ཚང་མ་ཨི་ཀ་སྐང་ཅན་ཡ་ཧོ་ཊེལ་ལི་ཐོག་པེ་ཀ་ཏེའོ་ང་ཏང་ཙ་པིག་ཞིག་མི་འགྲིག་པ་ཆ་ཅེས་སི་ནོག་ཡ་ལེ། ང་ཏང་ཞུ་ཅེས་སི་ནོག། ལ་དྭགས་པའི་བིས་ནེས་ཀ་ཟུག་ཞིག་ཨིན་ནང་ལ་དྭགས་པའི་ལག་ག་ལུས་དགོས། མི་མང་ཚང་མའང་ཏེ་བས་ན་རོགས་མཛད་དགོས་ཞུས་ཏེ་ང་ཞེ་ཞུ་བ་ཕུལ་ཅེས་སི་ཕི་ཡ་དེ་རིང་ངས་ཚང་མ་ལ་སྐྱོད་ཞུས་ཏེ་ཐུགས་རྗེ་ཆེ། ཀ་ས་ལེ། ཀ་ལེ་དག་ས་མོལ་ལ་མཛད་ད་ལེ། ཏེ་ནེ་ང་ཏང་དག་ས་ནོན་ཀོ་པ་རེ་ཤན་མུབ་མེནཊ་བོ་སྐབས་ཐོག་ཨིན་ད་ནི་ཀ་ཏེ་ལས་འགུལ་ཅིག་ཚོགས་ཤིག་ཡ་ཧྲུལ་ཅན་མོལ་ཏེ་ཨ་ལེ། ཏེ་མན་པ་ཏེ་ནེ་ཀ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཅིག་ཡ་ཏེ་ནེ་ཀ་ཟུག་ཏེ་སྐོར་ལ་ཀ་ལེ་དག་ས་ཙ་པིག་ཞིག་མོལ་ལ་མཛད། སོང་པ་སང་ཏེ་ནེ་ཕྱོགས་གཅིག་ན་ཏེ་ནེ་ཨེ་པེག་སི་ན་ KDA ཏེ་ནེ་ང་ཏང་ཐྲ་ས་ཨོ་ར་སི་ལ་ན་པ་ལ་བུ་ཡིད་བཞིན་ནོར་བུ་ལོག་སེ་སྟིང་ན་པ་ལ་ཡང་ཁོང་གི་ལས་འགུལ་མ་ཤུགས་ཅན་ཀ་སི་སིགས་ཤེ་ཌུལ་ལི་འདོད་དོན་ཅན་ནི་ནོག་ལེ། སོང་པ་སང་ཨི་བེ་ན་ཏེ་ནེ་ཊུ་རིསཊ་ཊེ་ཌ་ཨེ་ལ་ཡན་སི་ཙམ་ཞིག་ཁོང་ང་ཕྱོགས་སྐྱོར་སྟན་ན་མཛད་ཅན་ཅི་ཟེར་ན་ལ་དྭགས་སྒང་མེ་ཕི་ཡ་ཏེ་ནེ་ང་ཏང་ཅི་ས་སྒང་ཏོག་ནེ་ཏེ་ནེ་ང་ཏང་ སྲུང་སྐྱོབ་དགོས་སེ་ཟེར་རེ་ནོག་ལེ། ཡ། དེ་བས་ན་ཙམ་ཞིག་ཁོ་ཕྱོགས་སྐྱོར་ཡིན་ནོག་ཡ་ལེ། དེ་རིང་ངས་ཞུ་བ་མེད་ར་ང་ཏང་ཅི་ཞིག་མཛད་ན་ང་ཏང་ལ་དྭགས་པ་ཚང་མ་གཅིག་སྒྲིལ་ལ་བཞུགས་དགོས་ཤེས་མ་ཁག་ཅན་ཡིན་ནོག་ཡ་ལེ། མ་ཤོད་ད། ང་ཏང་གཅིག་ན་གཅིག་ག་དེ་རིང་རོགས་མ་མཛད་ན། ང་ཏང་དེ་རིང་ཊུ་རི་ཛམ་གཅིག་པོ་མ་ནོག། ཊུ་རི་ཛམ་གཅིག་པོ་མ་ནོག། ལ་དྭགས་སི་ཅི་མང་པོ་ང་ཏང་ཨི་ཤུས་མང་པོ་ཡོད་ཀྱང་། ང་ཏང་གཅིག་ན་གཅིག་ག་རོགས་མཛད་དགོས། མ་ཤོད་ད་ལེ། ཤོད་པ་སང་དག་ས་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་མོལ་ལ་ནོག། དག་ས་དེ་བོའི་ཕི་ཡ་ཞལ་ལྟ་སལ་ཅེས་དག་ས་ཤུ་རུ་སོང་སྟེ་ནོག་ཡ་ལེ། ཊོག་དང་ 19 ཇུ་ལའི་ནས་བ་ 19 ཇུན་ནས་བ་ང་ཏང་སྤེ་ར་བཏང་ཅེས་ང་ཏང་ཤུ་རུ་སོང་སྟེ་ནོག། ང་ཏང་ཨི་ཀ་ནས་འཐུས་མི་ཚང་མ་ལྡི་ལི་ཡ་སྐྱོད་དེ་ MHA མཉམ་པོ་ཞལ་ལྟ་སལ་ཅེས་སྐྱོད་དེ་ནོག། ད་འོ་ནས་ཡང་ཞལ་ལྟ་སྐྱོད་ད་ནོག། ཨི་ནས་ཞལ་ལྟ་སྐྱོད་ད་ནོག། ང་ཏང་ཨི་ཤུ་ཞིག་ཅི་ཞིག་བིང་ང་མཉམ་པོ་ང་ཏང་ཞལ་ལྟ་སལ་ཏེ་མ་ནེ་དེ་བ་ཡང་ང་ཏང་སེལ་ཅེས་སི་ང་ཏང་ཐབས་མ་ནེ་མེད་ཀྱག་ཅོ། ཅི་ཞིག་ཨི་ཤུ་ཆེན་མོ་ཡོད་དོ་ཆུང་ཡོད་དོ་ང་ཏང་ཞལ་ལྟ་སལ་ཅེས་པོ་ཚང་མའི་སང་ང་ཏང་ཊེ་བལ་ལི་ཀ་བཞུགས་ཏེ་ཀ་ཟུག་ཞིག་རག་ཅི་རག་ཀ་ཟུག་ཞིག་ཐོབ་དགོས་ཤེས་རག་ཀ་ཟུག་རྒྱལ་ཅེས་རག། ལ་དྭགས་པའི་ཡིན་ན་སྲུང་སྐྱོབ་པའི་ན་ལ་དྭགས་པའི་སི་ཊེག་ཧོལ་ཌར་སི་སྲུང་སྐྱོབ། ལ་དྭགས་སི་ཁོར་ཡུག་གི་སྲུང་སྐྱོབ། ལ་དྭགས་སི་བི་ཛི་ནེས་སི་སྲུང་སྐྱོབ། ལ་དྭགས་སི་ཀལ་ཅར་རི་སྲུང་སྐྱོབ། སྐྱོད་ཅེས་མ་ན་ལེ། ལ་དྭགས་སི་ཡོང་ཅེས་ཅན་ནི་རྒྱུད་འཛིན་གུན་ནི་ཕི་ཡ་ང་ཏང་ལས་སྣེ་སྲུང་སྐྱོབ། དེ་ཚང་མ་ང་ཏང་མ་ང་ཁག་ཅན་ཡིན་ནོག་ལེ། སྐྱོད་པ་སང་དག་ས་ཨི་ཀ་ཨི་ཟུག་ཆ་ཅེས་ཡིན་ནོག་ཨ་ཟུག་ཆ་ཅེས་ཡིན་ནོག་ཟེར་མཁན་པོ་ང་ཏང་དག་ས་ཟེར་ཉན་ཅེས་མེད་ཀྱག། ང་ཏང་དག་ས་སྤེ་ར་བཏང་ཅེས་སི་ང་ཏང་ལས་འགུལ་ཅིག་ང་ཏང་ MHA ནང་ང་ཏང་ཅི་ཞུ་ཆོག་ང་ཏང་ལི་ཌརས་གུན་མཉམ་པོ་དག་ས་ཨ་ཟུག་སྤེ་ར་བཏང་ཅེས་སི་དག་ས་མ་ནེ་སི་ཀིལ་ཡོད་དེ་ནོག་ཧ་ལེ། དེ་ནང་ནས་ང་ཏང་རེ་བ་ཅོན་གི་ཨི་བའི་འབྲུག་སྒྲ་པོ་ང་ཏང་ལ་དྭགས་པ་ཚང་མ་ལ་ཕན་ཅེས་ཤིག་ལ་དྭགས་པ་ཚང་མ་ལ་དགའ་ཅེས་ཤིག་གི་ང་ཏང་རེ་བ་ཅོ་དགོས། ཡ་བ་ཀི་རོགས་སི་སྤེ་ར་ནོག་ལེ། རོགས་ཁོ་ང་ཏང་ལ་དྭགས་པ་ཞིག་ཡིན་པ་ནེ་ཕར་ལ་ང་ཏང་ཅི་ས་ནར་གུ་ནེ་ང་ཏང་གཅིག་དང་གཅིག་ག་ང་ཏང་རོགས་ཅོས་ཏེ་མ་ནེ་གཅིག་དང་གཅིག་ག་ང་ཏང་ཡ་ཏོ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། ཅ་ཧེ་ཀ་ཟུག་ཞིག་ང་ཏང་ཨི་ཤུ་ཞིག་བིང་ཡར་ན་མ་སྐྱོད་ད་ཆུ། དེ་ཕི་ང་ཞའི་རེ་བ་ཅོན་གི་ཨི་འབྲུག་སྒྲ་པོ་རྒྱལ་ལ་བིང་ང་འགྲོ། ང་ཏང་རྩ་ཁྲིམས་ས་ནི་སྲུང་སྐྱོབ་བང་ཐོབ་པ་འགྲོ། མཉམ་པོ་མཉམ་པོ་ལ་དྭགས་པ་གུན་ནི་ཀ་ཟུག་ཨེ་སོ་སི་ཨེ་ཤན་ཡོད་དེ་གུན་ནི་རང་རང་ཇ་གེ་གང་ར་ཏེ་བཞུགས་དགོས་ཤེས། ལ་དྭགས་པོ་སྲུང་སྐྱོབ་མཛད་དགོས་ཤེས་པོ་ང་ཏང་ཚང་མའི་ཁག་ཡིན་ནོག། དེ་ནང་མི་ཌི་ཡ་ངེད་ཅག་ཚང་མའི་མ་ཁག་ཆེན་མོ་ནོག། ཨི་ཚང་མ་ང་ཏང་སྤེ་ར་གུན་མི་གུན་མཉམ་པོ་འཕྲོད་བཅུག་ཅེས་མི་གུན་ལ་ཧ་གོ་བཅུག་ཅེས་པོ་ངེད་ཅག་ཚང་མའི་ཁག་ཡིན་ནོག། ང་ཏང་ཚང་མ་ལོགས་ཏེ་ང་ཏང་ལ་དྭགས་པོ་མ་རྒྱལ་ལ་ན་ང་ཏང་ཡར་རྒྱས་ཅན་ནི་ཡ་ཟུག་ཞིག་ང་ཏང་ཅོ་ཅེས་སི་ཕི་ཡ་ང་ཏང་ཚང་མའི་ཀོན་ཊི་བིའུ་ཤན་དེ་ན་བ་ར་བར་སྐྱོད་དགོས་ཞུས་ཏེ་ཡ།